በዐል ለቦት ሰዓት ስቱድዮ ኤሪ ቲቪ እክል ሐይ ሰዓት 8 ጋብላ። አሰላሙ ዐለይኩም ምን እሊ ቴና እግል ዮም ምሴት ድሉይ ለሀለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅመ መሐመድ ዑመር አና። ከአሰልፍ ለዐባይ ርእሱ። ሐረስቶት በርከት እተይ ወአሳነዮት ጅንስ እበ ትወቀለት እግል ልትነፍዖ እቡ ውዛረት ሐርስ ላኬት። ናይ ለመድ መፍርየት ጬወት መትነዛሞም እንዴ አደቀበው አግቡይ ሽቅሎም እግል ልጠውሮ ከድሞ ሀለው። እት አፍዐበት እብ ገበይ ልጅነት ለፈግረ ርቡዕ ሚልዮን ናቅፋ እግል ግድዓም ካፈላ። ድወል እተሓድ አውሮፓ ለፈግረት ሜዛንየት እግል ልትካፈሎ ለወደው እጅትማዕ እምበል ፍገሪት ፈንጠራ። እት ህንድ እበ ዘልመ ዝላም ድቅብት መላይን አንፋር ምን መሳክቦም ሸዕተረው። ኢማራት ዲብ ማርስ ናይ ሰልፍ ዐጀል ክምሰል ነድአት ዔማታት አክባር ሸርሐያ። ሐረስቶት ለዲብ በርከት እተይ ሐሊብ ወአሳነዮት ጅንስ ሐ ዶር ዐቢ ለቡ በአግቡይ ጥውር ለገብእ አብሳር አጃናስ እበ ትወቀለት እግል ልትነፍዖ እቡ ውዛረት ሐርስ ላኬት። እሊ ለከስስ ተቅሪር ሀለ እግልና ከታም ጽበጡ ምን ዓሻ ዑስማን። ሐረስቶት ለዲብ በርከት እተይ ሐሊብ ወአስነዮት ጅንስ ሐ ዶር ዐቢ ለቡ እብ አግቡይ ጥውር ለገብእ ብስር አጃናስ እበ ትወቀለት እግል ልትነፈዕ እቡ ውዛረት ሐርስ ላኬት። አግቡይ አጃናስ ንዋይ ጥውር እበ ለተአከበ ዘርእ ውህር ወጂብ ለልትሰርገል ዲብ ገብእ፣ እብሊ ብስር እሊ ለጃነሰት ሐ ሐሊብ ጅንሰ እንዴ ሰና እተያመ ክምሰል በርክት ሰብ መቅደረት ሸርሖ። እምበል እሊ፣ እብ አግቡይ ጥውር ለአጃንስ ሐረስታይ ውህር ሰበት ኢለአትሐዝዩ ምን ተካሊፍ ዐለፍ፣ መርዒት ወእዳረት ሰበት ለአድሕኑ፣ ዲብ እቅትሳድመ ዶር ዐቢ ክምሰል ተአመር። እት ውዛረት ሐርስ መስኡል ውሕደት ዐማር ሐሊብ አሰይድ ካሕሳይ ነጋሽ፣ መንፈዐት አግቡይ አጃናስ ጥውር ሐቆ አብርሃ፣ ሐረስቶት እተዮም እብ ነውዕየት ወቅያስ እንዴ ትበደላ መናብረቶም እግል ለአስኔ፣ እሊ አብሳር እሊ እብ ፋይሕ እግል ልትነፈዕ እቡ እንዴ አትፋቀዳ፣ ውዛረት ሐርስ እብ መትሐሳር ከድም እቱ ክም ህሌት ሐበራ። እት ዐድነ ዲብ ሰነት 1938 ለአንበተ አብሳር አጃናስ ንዋይ፣ እብ ለትፈናተ አስባብ ወኢፍሀም ሐረስቶት ክመ ልትሐዜ ክም ኢሄረራ ልሸራሕ። ምናተ እትሊ ወክድ እሊ ውዛረት ሐርስ እብ ክሉ ምዴርያት አቅሊም ምግብ፣ ዲብ አቅሊም ዐንሰባ እት ከረን፣ ዲብ አቅሊም ግብለት እት ምዴርያት ድባርዋ፣ መንደፈራ ወደቀምሐሬ ክድመት አብሳር አጃናስ ጥውር ለልሀይብ መራክዝ ሰበት ከሰታ፣ ብዝሓም ሐረስቶት እግል ልትናፈዕ እቡ እንቡታም ህለው። አስክ እለ መትናፋዕ ናይ እሊ ብስር እሊ ሕዱድ ሰበት ሀለ፣ ሐረስቶት ፋኢደቱ እንዴ ፈሀመው እግል ልትናፈዕ እቡ ውዛረት ሐርስ ተአትፋቅድ። ብስር አጃናስ ንዋይ ጥውር ዲበ ተርፈ አቃሊም እግል ልብጻሕ ዲብ በራምጅ ክምሰል ሀለ ውዛረት ሐርስ እብ ተውሳክ አትአመረት። ዲብ መዲነት ባጼዕ ወድዋራ ለሸቀ መሕበር ናይ ለመድ መፍርየት ጬዋ ግርጉሱም መትነዛም እንዴ አደቀበ አግቡይ ሽቅሉ እግል ልጠውር ወእተዩ እግል ለዐቤ ከድም ሀላ። አንፋር መሕበር እግል ኤሬና ዲብ ሀበወ ሐብሬ፣ መሕበሮም እግል አዳም ወናይ ለገአ ሰለስ ጅንስ ጬዋ ክምሰል ለአፈሬ፣ ቴበት ንዋይ ህዬ አግደ መትነፋዕ መፍሬ ፈርያቶም ክምሰልቶም እንዴ ሐበረው፣ መትመዳዱ እግል ልፍያሕ ከድሞ ክምሰል ሀለው ሸርሐው። እብ ደረጀት መሕበር ክል ሰነት አስክ 30,000 ኩንታል ጬዋ እግል ለአፍሩ ክምሰል ቀድሮ እንዴ ሐበረው፣ መመቅረሐት ለመሕበር እብ ጀህቶም እተዮም ዱቅሪ ዲብ ሸዐብ እግል ልትቀደም ለከስሰ ጀህት አርድየት እግል ተአጥፌሕ እግሎም ወአካን እግል ተሀቦም ጠልበው። ህቶም እንዴ አትለው ጬወት ለለአፈሩ እቱ ግራሀ አረይ ብቆት፣ መትመላእ በሐር ወወሓይዝ ሰበት ገብአ፣ ለእብ ቅድረቶም እግል ሊደው ለቀድሮ ወራታት አሽከፎት ሐል ዳይም እግል ልርከብ እግሉ ሰዳይት ማሽነሪ እግል ትግበእ እግሎም ፋነው። እት አቅሊም ቅብለት በሐር ቀያሕ ዲብ ሰለስ መሕበር ለትከምከመው ዝያድ 400 መፍርየት ጬዋ ክል ሰነት ዝያድ 100,000 ኩንታል እተይ ክምሰል ለአቱ፣ እብ መራቀበት በቃዓት ክምሰል ለሐልፍ ፈሬዕ መዓድን ናይለ አቅሊም ለሐብር። መስኡል ፈሬዕ አሰይድ ሚካኤል መለስ እግል ኤሬና ዲበ ሀበያ ሐብሬ፣ ለአትፈረ ጬወት አዮዲን ለተሓበረ እተ እግል ትግበእ ሰበት በ፣ ምነ መታብዐት ትርድት ለገብእ ዲቡ ወራታት ክምሰልቱ አብርሀ። እት አፍዐበት እብ ገበይ ልጅናን ዐባይ ዐድ መዲነት ለትፋገራ ርቡዕ ሚልዮን ናቅፋ እግል ግድዓም ካፈላ። ለምን መአሰሳት ትጃረት፣ አፍራስ፣ ሰብ መካይን፣ ሸቃለ ሕኩመት ወአንፋር ቅዋት ድፋዕ ለጀምዐ 250,000 ናቅፋ ሰዳይት እግል ለአትሐዝዮም 815 ዓይላት ካፈላ። መማቅርሐይ ለተበረዓት ለጀምዐት ልጅነት እተ ሀበየ ሐብሬ፣ እሊ ሙጅተማዕ ለገብእ ተበረዓት ክፈል ሰዋልፍ እጅትማዕ አው ሙጅተማዕ ክምሰልቱ እንዴ ሐበራ፣ ዶር ወመሻረከት ሰብ መአሰሳት ትጃረት ሐመደ። ለሰዳይት አተላላይ ናይለ መዋጥኒን እግል ጅሃቶም ለወድወ መዓወነት ክምሰልቱ እንደ ሐበረ ሙዲር ምዴርየት አፍዐበት አሰይድ አሕመድ መሐመድ ኖር ረጀብ፣ ዲብ ለትፈናተ መጃላት እግል አተላሌ ክምሰልቱ ሸርሐ። ቀደም እላመ ሸቃለ ሕኩመት መዲነት አፍዐበት እግል ዝያደ ዓይላት ሹሀዳ ግድዓት ለገብእ 96,000 ናቅፋ ክምሰል ትበርዐው ልትዘከር። እግል ረዘቆ ሰንዱቅ መዳፍዐት ኮቪድ 19 ዲብ ዐድ ወካርጅ ለአንበተ ተበረዓት ሸዐብ ለአተላሌ ህለ። እብ አሳስ ለተቅሪር፣ ኤሪትሪን ስካን እስራኤል ውላድ ኦሮት ልብ ዲብ ረአስ ሐን ቀደመው ለትበረዐው 80,000 ዶላር፣ እብ ተውሳክ 32,000 ዶላር፣ ሸቃለ ሸሪከት ተዕዲን አስመረ 125,110 ናቅፋ፣ ሸቃለ እዳረት ምዴርየት ማይ ምኔ ወሸቃለ ሽቢህ መዲነት ማይ ምኔ 55,393 ናቅፋ፣ ሰንዱቅ ዐማር ሐሺሻይ 20,000 ናቅፋ፣ እዳረት ደዋይሕ አሸራ 10,000 ናቅፋ፣ ሸቃለ ወሙደረሲን ረውደት ታቢላ ህዬ 7661 ናቅፋ ዲብ ሕሳብ ባንከት ወጠንየት አተው። ሕድ እበ ሸቢህ መሕበር ተዓውን በዕለ እዝጌር ድቂ ሸሓይ መአሰሳት መውጎ ራሄል ዘካርያስ፣ መሕበር ተዓውን ክዳነ ምህረት ሐዳስ ሰምበል 22,000 ናቅፋ፣ መአሰሳት ጸሬ ቤጨይ ወሐጺን ፍጹም አብርሄ ወመሕበር ተዓውን ቅዱስ ገርጊስ ዐዲ በሐሮ ስካን አስመራ ክል ምኖም ከ 1500 ናቅፋ፣ አካናት ተውዜዕ ሰጃይር መዲነት ከረን፣ መሕበር ተዓውን ቆርቆስ ዐረዛ ስካን አስመራ፣ መሕበር ተዓውን ቅዱስ ሚካኤል ጸጸራት፣ መአሰሳት ወለል ፋሽን ስታይል ፕሮፌሽን አይቲ ሰንተር ወአሽቃል ግዛዝ አዜብ አብርሃም ህዬ ክል ምኖም ከ 1000 ናቅፋ ትበርዐው። እምበል እሊ መአሰሰት ጸሬ ቤጨይ ወሐጺን እስክንደር ሐጎስ ወረውደት እም ሐጀር ህዬ እብ ዓመት 1000 ናቅፋ ብርዓም ህለው። ሓይሳም ወሓይሳት መጣብለትነ ለአክባር ዐድ ቱ፣ ሐቆለ ሐጫር መትዐደይት አክባር ካርጅ ልተላሌ። ሚርሐት ድወል እትሓድ አውሮፓ እብ ሰበጠት መቃርሖት ናይላ ገሽለት ኮሮና ቫይረስ ለሰበበቱ ሀጎጋይ እቅትሳድ እግል አትሐሶሱ ለፈግረት ሜዛንየት እግል ልህደጎ ሰለስ አመት ለወደው ህድግ ማሌ 19 ጁላይ እምበል ፍገሪት ክምሰል ትፈንጠረ ዔማታት አክባር ሸርሐየ። ለዮም 20 ጁላይ እግል ራብዓይት አምዕሉ ለአተላለ ህድግ ዲብ ቀድየት እብ ሸክል ሰልፈት ወሰዳይት ለትትሄብ ክፋላ 1.8 ትሪልዮን ዩሮ ሚዛንየት አስክ እላ ዲብ መፋህመት ክምሰል ኢበጽሐው ልትሀደግ ህላ። አንፋር ድወል ኮሮና ቫይረስ እግል ራቅባ እባ ገብእ ለሀለ መኔዕ ሐቆ ካልኣይ ሐርብ እዲና እደ ጋብአት ዲብ ለህሌት እቅትሳደን እግል ለአትሐሶስያ ክምሰል ናይ ሰልፍ ተምዊል ናይ 750 ቢልዮን ዩሮ ሜዛንየት ክምሰል አፍገራያ ልትፈቀድ። እባ ትበጽሐት እትፋቅየት 250 ቢልዮን ዩሮ እብ ሸክል ሰልፈት ለተርፋ ህዬ 500 ትሪልዮን ዩሮ ህዬ እብ ሸክል ሰዳይት እግላ ደረር ክቡድ ለገአ ዲበን አንፋር ድወል እግል ልትሀየብ ለልብል ዲብ ገብእ፣ ለህድግ ውሕደት ለእትሓድ ዲብ ክልኤ ለገምዕ ጋብእ ክምሰል ሀላ ተቃሪር ለአፍህሞ። ሜርሓይት ሕኩመት ጀርመን አንጌላ መርከል ዲብ ዮም 19 ጁላይ ዲብ ሀበቱ ሸሬሕ ለህድግ እግል አጠላሌ ምንማቱ ፍገሪት እግል ትትረከብ ምኑ ለሀለ በክት ሑድ ክምሰልቱ ሰበት ሐበረት፣ እሊ ህድግ እሊ እምበል ፍገሪት እግል ኢልትመም ፈርሀት ህሌት። ምናተ ወዚር ማልየት ፈረንሳ ዲብ ሀበዩ ሸሬሕ ዲብ ውፋቅ እግል ልትበጻሕ ላዝም ክምሰልቱ ወእግል ልትበጻሕ ክምሰልቱ ሸርሐ። እቅትሳድ እትሓድ አውሮፓ እብ ሰበብ ገሽለት ኮሮና ቫይረስ ዲብ ቀበት ሐድ 70 ሰነት ለዐቤት ከሳር ክምሰል ሳደፈቱ ተቃሪር እቅትሳድ ለሐብሮ። እት ቅብለት ምፍጋር ጸሓይ ህንድ ዲብ በህሌት ውላየት አሳም ወግዋሬሃ ኖአፓል እባ ዘልመት ዝላም ድቅብት መላይን አንፋር ምን መሳክቦም ክምሰል ሸዕተረው ሀይአት ደሐን መደንየት እንዴ ዘክረየ ዔማታት አክባር ሸርሐየ። እበ ብቆት ሐድ 200 ነፈር ክምሰል ሞተው ለሀይአት ዲብ ለሐብረው፣ ብዝሓም ምክራዮም ቅዊት ሰበት ህሌት ብዝሒ ለማይቲን እግል ልወስክ ክምሰል ቀድር ሐብረው። እተ ውላየት ምን 33 አቃሊም ለ25 እበ ብቆት ጠቢዐት እደ ጋብአት ዲበን ክምሰል ህሌት ለሀይአት ዲብ ሸርሖ፣ እሊ ምን ግርባት ለሐልፈ ወሬሕ ማዮ አዜ እግል ሳልሰይት ኢነት ለጀረ ለህሌት ብቆት ወሐይዝ ዝያድ 80 ክምሰል ሞተው ወሐድ 3 ሚልዮን ክምሰል ሸዕተረው ከዲብ ናይ ዶሉ መሳክብ ክምሰል ሀለው ልትሀደግ ህላ። ለዐባ ክፋል አድብር ሂማልያ ለብእታ ደውለት ኔፓልማ ምነ ሐልፋ ወሬሕ ጁን እባ ጀሬት እታ ብቆት ወሐይዝ ወሀርአት አርድ ምን ልውሕዶ 100 ነፈር ክምሰል ሞተው ተቃሪር ደሐን መደንየት ዲብ ለሐብሮ፣ እብ አላፍ ለልትዐለቦ ዲብ ድዋራት ናገ ክምሰል ገዐዘው አፍሀመው። እበ ብቆት አርድ ሐርስ ብዞሕ ክምሰል ደመራ፣ ዲብ ብንየት ተሕትየት ወአብያትመ ደረር ክምሰል ጀሬት ለአባካት ምን ቅሩብ ለደሉ መሐልሊን ለሐብር ሀለው። አግዳ ሰበብ ናይላ እትሊ ወክድ እሊ ሱዱፍ ለሀላ ወሓይዝ ቻይና፣ ህንድ ወባንግላዴሽ እንዴ ኬዳ ለለሐልፍ ነሀር ብርሃማቹራ እንዴ ትመልአ ሰበት ጃፍጣ ክምሰልቱ ሰብ መቅደረት መታብዐት ሜትሮሎጂ ለፍህሞ። እት ውላየት ዓሳም ወቢሃር ናይ ህንድ ወደውለት ኔፓል ምን ጁን እስክ ሰብተምበር ዲብ ሀለ ወክድ ዝላም ድቅብት ለቡ ሒን ከረም ብቆት ወሓይዝ ወሀራአት እርድ ክምሰል ትትርኤ ልትአመር። ደውለት ኢማራት ዮም 20 ጁላይ ዲብ ኮከብ ማርስ ናይ ሰልፍ ዐጀል ክምሰል ነድአት ዔማታት አክባር ሐበረ። እሊ ምን ጃፓን ለትበገሰት ናይ ቴክኖሎጂ አለት ሓለት ጀው ማርስ እግል ትድረስ ክምሰልቱ ሰብ መቅደረት ፈዳእ ኢማራት አተምረው። እሊ ታሪካይ እንዴ ትበህለ ለሸርሐ መሃም ፈዳእ ኢማራት ዲብ ማርስ ዐጀል ለነድአት ናይ ሰልፍ ደውለት ዐረብ እግል ትግበእ ቱ። ለዐጀል ዲብ ወሬሕ ፈብራይር ሰነት 2021 ዲብ ፕላኔት እግል ልብጻሕ ክምሰል ቀድር መሲት ህላ። ሕድ እበ ሸቢህ ቻይና ዲብ ግርበት ናይ እሊ ወሬሕ ዲብ ማርስ ዐጀል እግል ትንደእ አመት ክምሰል ህሌትመ ልትሀደግ ህላ። ዲብ ማርስ ወብዕድ ጀሃት ፈዳእ ለገብእ ታየኖት እብ ብንየት መሐደሮ ወአትሐሶሳይ አርዛቅ ለሰዴ ክምሰልቱ ሰብ መቅደረት ሸርሖ ህለው። ሓይሳም ወሓይሳት መትጻብላትና አክባር ዴለ ታማ ሰላመት ንትረኤ።